ຈະພາທຸກທ່ານ ພາ FC ຢູ່ຝັ່ງໄທໄປເບິ່ງນາຂອງເຮົາຢູ່ທາງຝັ່ງລາວພີ່ນ້ອງ ຢູ່ໃນເຂດນາທົ່ງຮາບ. ແຜນການໄປລົກຫຍ້ານາມື້ນີ້ ດຽວເຮົາໄປເບິ່ງນຳກັນ ນາຂອງເຮົານີ້ ພໍດີເພື່ອນບ້ານເພິ່ນແບ່ງນາໃຫ້ໄລ່ເຄິ່ງ ນາໄລ່ເຄິ່ງ ຢູ່ເຂດນາທົ່ງຮາບ. ດຽວເຮົາຈະໃຫ້ເບິ່ງເຮືອນຂອງເຮົາກໍໄດ້ພີ່ນ້ອງ. ທາງກໍຍັງດັ້ງຍັງເດີມຢູ່ພີ່ນ້ອງ. ຄືເຫັນຕອນສະໄໝເຮົາຍັງນ້ອຍຢູ່ເດ້ເນາະ ທາງແບບນີ້ນະ ຢູ່ທາງອີສານບ້ານເຮົາ ຢູ່ທາງບຸລີລັມພີ່ນ້ອງ ເຮືອນຂ້າພະເຈົ້າ. ແຕ່ວ່າໃນປັດຈຸບັນນີ້ບໍ່ມີໃຫ້ເຫັນແລ້ວເດ້ ທາງແບບນີ້ ທາງເປັນທາງດິນທາງຮ່ອມ ເຮືອນເດີມໆແບບນີ້ນະ. ຍັງວ່າມາຢູ່ລາວນີ້ຍັງເຫັນເດ້ ເດ້ ຍັງມີໃຫ້ເຫັນ. ຄືເຫັນສະໄໝຢູ່ບ້ານເກົ່າຍັງວ່າ ຢູ່ຝັ່ງໄທອີສານຫັ້ນນະ ເພິ່ນລາດຢາງມາໃຫ້ກໍລາດມາບໍ່ຮອດດອກພີ່ນ້ອງ. ນັ້ນເດ້ ຈຸດສາມແຍກຫັ້ນ ທາງລາດຢາງກໍໄດ້ ພັດມາຮອດເຮືອນອັນສະບັດຈັ່ງຊີ້ແຫຼະ. ໄດ້ແຕ່ຫີນມາ ພໍໄດ້ປູສາດອັນໃສ່ບາດຍາມມື້ເຊົ້າ. ນີ້ ໜ້າບ້ານກໍໄດ້ເປັນເຮືອນໄມ້ພີ່ນ້ອງ ເຄິ່ງໄມ້ເຄິ່ງປູນ ເຮືອນກໍ່ມູນຂອງພໍ່ເຖົ້າ ພໍ່ເຖົ້າແມ່ເຖົ້າປະໄວ້ໃຫ້ເບິ່ງແຍງຕໍ່. ນີ້ ລົດໄຖກໍຢູ່ທາງດ້ານຂ້າງນີ້ເລີຍ. ມາຈາກເບລາຣຸດພຸ້ນແຫຼະ ສະຫະພາບໂຊວຽດນຳເຂົ້າມາ. ລົດໄຖພໍໄດ້ໃຊ້ວຽກຂອງເຈົ້າຂອງພາຍໃນຄອບຄົວ ຈອດໄວ້ທາງດ້ານຂ້າງນີ້ ຍັງໃຊ້ງານປົກກະຕິຢູ່ພີ່ນ້ອງ. ເອົາໄວ້ໃຊ້ສະເພາະອັນນ່າ ວຽກຂອງເຮົາເອງເນາະ ບໍ່ໄດ້ຮັບຈ້າງເທື່ອ ມັນສະພາບບໍ່ຄ່ອຍດີ ພໍທີ່ໄດ້ໄປຮັບຈ້າງເພິ່ນຫັ້ນນະ. ນີ້ ອັນນີ້ກໍມັອກລົດເດີນຕາມ ລົດຮຸນໄດ ພໍໄວ້ໄດ້ໃຊ້ແກ່ເຄື່ອງແກ່ຂອງ ແກ່ເຂົ້າແກ່ນ້ຳ ໄດ້ປະໂຫຍດຫຼາຍເດ້ນີ້ ລົດຮຸນໄດນີ້. ທ່ຽວນາກໍແມ່ນເພິ່ນນີ້ແຫຼະ ເອົາລົດຈັກອອກໄປມື້ນີ້ ເພາະໄລຍະທາງກໍບໍ່ໄກ ປະມານ 5 ຫຼື 6 ຫຼັກນີ້ແຫຼະ ຈາກບ້ານໄປຫານາຫັ້ນ. ມາກຽມນ້ຳໄປຕຸກໜຶ່ງກໍພໍ ໄປລົກຫຍ້າຈັກເລັກຈັກນ້ອຍມື້ນີ້ນະ. ໂອ້ ຊິເປັນຕາສູໄດ້ບໍ່ມື້ນີ້ ແດດຄືວ່າແຮງແທ້ນໍ. ເຊົ້າໆ ສວຍໆ ປັ່ນເຂົ້າເຊົ້າແລ້ວກໍໄປ ອັດລົງຕູ້ຫັ້ນ. ບໍ່ມີຄົນຢູ່ເດ້ ເດັກນ້ອຍລູກກະເຂົາຍັງຫຼິ້ນຢູ່ໃນເຮືອນຫັ້ນແຫຼະ ເຂົາບໍ່ມີວຽກອອກໄປ ອັດງັບປະຕູລົງ ໄວເຂົ້າໄປ. ໜ້າບ້ານກໍຫົວຊິງໄຄ ພໍໄດ້ກິນ. ໄປ ດຽວເຮົາໄປເບິ່ງເສັ້ນທາງແລ່ນໄປນາເຂດທົ່ງຮາບນຳກັນອີກແປັບໜຶ່ງ. ຈອຍເຝົ້າເຮືອນເດີ. ມີໝາຕົວດຽວ ໄວ້ຄອຍແທນກ້ອງວົງຈອນ. ສ່ວນນາທົ່ງຮາບນີ້ກໍລົງໄປທາງເສັ້ນນີ້ແຫຼະພີ່ນ້ອງ. ແລ່ນຜ່ານບ້ານພູຄຳ ແລ່ນຜ່ານບ້ານພູຄຳລົງໄປທາງເສັ້ນນີ້ເນາະ. ສ່ວນເບື້ອງຊ້າຍນີ້ກໍເປັນກຳແພງຂອງສະຖາບັນການເມືອງ ແລ່ນລົງທາງດ້ານຂ້າງ ພື້ນທີ່ເຂດນາທົ່ງຮາບ. ນີ້ປ້າຍບ້ານພູຄຳຂອງເພິ່ນ ທາງເສັ້ນນີ້ ແລ່ນຜ່ານຕາແສງທ່າງ່ອນ. ດຽວເຮົາຈະໃຫ້ເບິ່ງຕາແສງທ່າງ່ອນໄປນຳເລີຍ ວ່າເພິ່ນຢູ່ຈຸດໃດຫັ້ນນະ. ນາລົງທົ່ງຮາບກໍຈະມີເຂດບ້ານພູຄຳ ແລ້ວກໍເປັນແກ້ງໄຄ ລາສົມມໍ ຢູ່ປະມານນີ້ແຫຼະ. ພື້ນທີ່ຂອງອັນນ່າ ນາທົ່ງຮາບ. ສ່ວນຕາແສງທ່າງ່ອນກໍຢູ່ເບື້ອງຂວາມືທາງໜ້າ ຈຸດນີ້ເອງເນາະ. ຂ້າພະເຈົ້າກໍເຄີຍລົງຄລິບໄປແລ້ວແຫຼະ ກ່ຽວກັບຕາແສງທ່າງ່ອນ. ນີ້ເດ້ ທາງເຂົ້າຂອງເພິ່ນ ດຽວເຮົາຈະໃຫ້ເບິ່ງກ່ອນແປັບໜຶ່ງ. ນີ້ ນະຄອນຫຼວງເມືອງໄຊທານີ ຕາແສງທ່າງ່ອນ ເຂົ້າໄປພາຍໃນນີ້ແຫຼະ ທີ່ທຳການຂອງສຳນັກງານຂອງຕາແສງທ່າງ່ອນ. ກໍຢູ່ໃນຂອບເຂດບ້ານພູຄຳພີ່ນ້ອງ ກໍຈະວ່າແລ້ວກໍໄດ້. ຈາກນີ້ລົງໄປກໍແມ່ນໂຮງງານ CP ລາວຈຳກັດ. ສະດວກສະບາຍແລ້ວໃນປັດຈຸບັນພີ່ນ້ອງ ເປັນທາງຄອນກຣີດມາເລີຍແຫຼະ. ທາງຄອນກຣີດເຂົ້າມາແຕ່ທາງພຸ້ນແຫຼະ ແຕ່ປາກທາງ ແຕ່ທາງໃຫຍ່ ເສັ້ນທາງໝາຍເລກ 10 ເຂດບ້ານທ່າງ່ອນພຸ້ນແຫຼະ ເຂົ້າມາຈົນຮອດຄ້ອຍວັດພູຄຳພຸ້ນແຫຼະ ເປັນທາງຄອນກຣີດທັງໝົດແຫຼະ. ລົດຈອດທາງດ້ານໜ້າສະເໝີ ສຳລັບບໍລິສັດ CP ລາວຈຳກັດ. ທາງດ້ານໜ້າປະຕູໂຂງຂອງເພິ່ນ ສຳລັບໂຮງງານກ່ຽວກັບຫົວອາຫານ ປະເພດຫົວອາຫານສັດເປັນສ່ວນຫຼາຍເນາະ. ທາງດ້ານຂວາມືນີ້ກະວັດບ້ານພູຄຳຢູ່ຈຸດນີ້ ໃກ້ໆກັບໂຮງງານ. ທາງເບຕົງຂອງເພິ່ນນີ້ກະຈະລົງໄປຮອດ ຄ້ອຍໄປໜ້ອຍໜຶ່ງແລ້ວກະໝົດ. ດຽວເຮົາຈະພາທຸກທ່ານເລາະເສັ້ນທາງເຂດບ້ານແຈ້ງໄຄ ອັນນີ້ນະ ເບິ່ງເສັ້ນທາງໄປນຳເນາະ ເພາະວ່າເສັ້ນທາງດັ່ງກ່າວນີ້ ໄດ້ຍິນວ່າເພິ່ນຊິມີແຜນຢູ່ເດ້ ກຽມທີ່ຈະເຮັດເປັນທາງລາດຢາງຫັ້ນນະ ໂຊນຂອງບ້ານແຈ້ງໄຄ ແຕ່ວ່າຍັງບໍ່ທັນໄດ້ເຖິງເວລາ. ນີ້ ມາຮອດຈຸດນີ້ແຫຼະ ທາງຄອນກຣີດນະ ທາງເບຕົງ ຕໍ່ໄປກໍເປັນທາງແດງ. ດຽວເຮົາມາເບິ່ງຊ່ວງທີ່ວ່າເພິ່ນ ຕອນບໍ່ທັນໄດ້ເຮັດເນາະ ຈະເປັນລັກສະນະນີ້ ແລ້ວກະມື້ໃດທີ່ວ່າເພິ່ນໂຄງການເພິ່ນເຂົ້າມາ ແລ້ວຂ້າພະເຈົ້າຈະຕິດຕາມ ແລະ ອັບເດດລົງໃຫ້ທຸກທ່ານໄດ້ເບິ່ງໄດ້ຮູ້ອີກເທື່ອໜຶ່ງ ສຳລັບເສັ້ນທາງໄປຈາກບ້ານພູຄຳລົງໄປຫາບ້ານແຈ້ງໄຄ ທ່າສົມມໍເນາະ ສອງໝູ່ບ້ານນີ້ແຫຼະ. ເພາະວ່າເມື່ອກ່ອນນີ້ຂ້າພະເຈົ້າເອງກໍເຄີຍໄດ້ຍິນຂ່າວມາຢູ່ວ່າເພິ່ນກະກຽມຊິເຮັດຄືກັນ ມີແຜນແລ້ວຫັ້ນນະ ເພິ່ນມີແຜນທີ່ຈະເຮັດເປັນທາງລາດຢາງແລ້ວ ແຕ່ວ່າຍັງບໍ່ຮູ້ວ່າຈະເປັນເດືອນໃດ ເດືອນໃດປີໃດກໍຍັງບໍ່ແນ່ໃຈອີກເທື່ອໜຶ່ງ. ກໍລໍຕິດຕາມເບິ່ງພີ່ນ້ອງ ຕິດຕາມກັບຂ້າພະເຈົ້າໄວ້ ເພື່ອມື້ໃດມື້ໜຶ່ງເພິ່ນລົງມືແລ້ວ ຂ້າພະເຈົ້າຈະລົງຂ່າວ ແລ້ວກະຕິດຕາມເບິ່ງ ສະເໜີໃຫ້ທຸກທ່ານໄດ້ເບິ່ງໄດ້ຮູ້ໄປນຳອີກເທື່ອໜຶ່ງຫັ້ນນະ. ເຮົາມາເບິ່ງຊ່ວງທີ່ວ່າບໍ່ທັນໄດ້ເຮັດເປັນລັກສະນະນີ້ສາກ່ອນ ເພາະວ່າມີໂອກາດຊິໄປນາແດ່ເດ້ ເລາະແລ່ນລຽບກັບຄອງຊົນລະປະທານໄປນຳພີ່ນ້ອງ ເຂດນາທົ່ງຫາບ. ຈຸດນີ້ນີ້ກໍຄືເປັນອ່າງເກັບນ້ຳທີ່ວ່າເພິ່ນໃຊ້ເຮັດກ່ຽວກັບນາທົ່ງຫາບ ເພິ່ນຈະດູດອອກຂຶ້ນມາຈາກສາຍນ້ຳງື່ມເນາະ ນ້ຳນີ້ເພິ່ນເອົາຂຶ້ນມາຈາກນ້ຳງື່ມ ແລ້ວກໍມາພັກໄວ້ຢູ່ທີ່ອ່າງນ້ຳຈຸດນີ້ ຫຼັງຈາກນັ້ນເພິ່ນກໍຈະປ່ອຍລົງ. ຜ່ານມາແຕ່ລະປີ ຫຼັງຈາກໝົດລະດູຝົນແລ້ວ ເພິ່ນກໍຈະເອົາລົດມາເກດ ແລ້ວກໍມາສ້ອມ ມາຂີດມາສ້ອມພໍລົບຖົມຂຸມໄປຊື່ໆເນາະ ສຳລັບຜ່ານມາແຕ່ລະປີຫັ້ນນະ. ເພາະວ່າຊ່ວງເວລາໜ້າຝົນນີ້ກໍຈະຢູ່ປະມານນີ້ແຫຼະ ສ່ວນຫຼາຍກໍຈະເປັນຂຸມຫັ້ນນະ. ຢູ່ບຸລີລັມກໍເມື່ອກ່ອນກໍແບບນີ້ເດ້ພີ່ນ້ອງ ເປັນທາງແດງແບບນີ້ແຫຼະ ປະມານ 40 ກວ່າປີທີ່ແລ້ວຫັ້ນນະ. ຍັງເປັນທາງແບບນີ້ຢູ່ເດ້ ແຕ່ວ່າມາເຫັນທາງແບບນີ້ໃນປັດຈຸບັນນີ້ກໍ ໂອ້ ຍັງຄິດເຫັນສະໄໝທີ່ວ່າເຮົາຍັງນ້ອຍເນາະ. ແຕ່ວ່າໃນປັດຈຸບັນນີ້ບໍ່ມີໃຫ້ເຫັນລະ ຈະເປັນທາງລາດຢາງກໍມີເດ້ ໄປທ່ຽວນາຫັ້ນນະ ທາງລົງນາເປັນທາງລາດຢາງແດ່ ແຕ່ສ່ວນຫຼາຍທາງໃນໝູ່ບ້ານຈະເປັນທາງຄອນກຣີດເນາະ ທາງເບຕົງນະ ທາງຄອນກຣີດ. ເພາະວ່າຂ້າພະເຈົ້າເອງກໍກັບບ້ານທຸກປີເດ້ ຊ່ວງປີໃໝ່ຈະກັບທຸກປີ ໄປຢາມບ້ານຫັ້ນນະ ຢູ່ເຂດບຸລີລັມຫັ້ນນະ. ໄປໃນປັດຈຸບັນນີ້ກໍຫຼາຍປີແລ້ວແຫຼະ ໄປແຕ່ລະປີແຕ່ລະປີກໍຈະບໍ່ເຫັນແລ້ວ ທາງແດງລັກສະນະນີ້ຫັ້ນ. ແຕ່ວ່າດຽວນີ້ທາງລາວ ທາງ ສປປ ລາວນີ້ ເພິ່ນກໍຍັງກຳລັງເລີ່ມເດ້ ຂ້າພະເຈົ້າເອງກໍຕິດຕາມເສັ້ນທາງແຕ່ລະເສັ້ນທາງເດ້ ຈຸດໃດເຂດໃດບ້ານໃດທີ່ວ່າເພິ່ນເຮັດໄປ. ດຽວນີ້ເພິ່ນກຳລັງເລັ່ງ ພາກລັດເພິ່ນກໍເລັ່ງແກ້ໄຂ ແລ້ວກໍເຮັດເປັນທາງລາດຢາງໄປແດ່ ທາງຄອນກຣີດແດ່ ປະມານນັ້ນເດ້. ໃນປັດຈຸບັນນີ້ນະ ປີ 2026 ມາຮອດຈຸດນີ້ເປັນສາມແຍກເດ້ ຄັນແລ່ນຊື່ກໍບ້ານທ່າສົມມໍ ກໍທີ່ຈິງກໍເຂົ້າເຂດບ້ານທ່າສົມມໍແຫຼະ ແຕ່ວ່າເຮົາຕ້ອງລ້ຽວຂວາໄປ ເພາະວ່ານາເຮົາຢູ່ຈຸດນີ້ເນາະ ນາເຮົາຢູ່ ກໍຈະວ່າແລ້ວຂຶ້ນຢູ່ກັບຄອງ 10 ນາເຮົາ. ພໍດີເພື່ອນບ້ານຢູ່ໃກ້ກັນ ເພິ່ນປັນໃຫ້ເຮັດ ເຮັດກໍບໍ່ຫຼາຍດອກພີ່ນ້ອງ ເພິ່ນໃຫ້ແຕ່ໄລ່ເຄິ່ງ ພໍດີກໍເລີຍໄດ້ໃສ່ເຂົ້າຈ້າວໄວ້. ສ່ວນເຂົ້າມາຈຸດນີ້ ບ້ານທ່າສົມມໍນີ້ເພິ່ນລາດຢາງເດ້ ຈາກຈຸດສາມແຍກທີ່ເຮົາແລ່ນເຂົ້າມາແຫຼະ ຈະເປັນທາງລາດຢາງ ແຕ່ວ່າຫາກຍັງເປັນທາງລາດຢາງຊັ້ນທຳອິດຢູ່ເນາະ ຊັ້ນທີໜຶ່ງ. ເຫັນບໍ່ ເຮົາກໍສັງເກດເຫັນແລ້ວວ່າຢູ່ທາງ ສປປ ລາວນີ້ ເພິ່ນກໍຍັງເອົາໃຈໃສ່ຢູ່ເດ້ ກ່ຽວກັບການສ້າງຖະໜົນຫົນທາງຫັ້ນນະ ເພິ່ນກຳລັງເລີ່ມເຮັດພັດທະນາໄປຫັ້ນແຫຼະພີ່ນ້ອງເອີຍ. ເຖິງອາດຈະຊ້າແດ່ ແຕ່ວ່າເພິ່ນກໍເຮັດໄປ ເລີ່ມລົງມືເຮັດເອົາຈິງເອົາຈັງຕັ້ງແຕ່ປີ 2024 25 ມາແລ້ວແຫຼະ ຕາມເຂດຊົນນະບົດແຖວ ຊານເມືອງແບບນີ້ນະ ຢູ່ເຂດນະຄອນຫຼວງ ບໍ່ວ່າຈະເປັນພາຍໃນໝູ່ບ້ານ ທາງອ້ອມ ທາງຊອຍຕ່າງໆຫັ້ນນະ ຫຼາຍໝູ່ບ້ານເດ້ ເພິ່ນເລັ່ງລົງມືກ່ຽວກັບຖະໜົນຫົນທາງ. ຂ້າພະເຈົ້າຈະຕິດຕາມໄປເລື້ອຍໆ ພີ່ນ້ອງ ຕິດຕາມຂ້າພະເຈົ້າໄວ້ ຂ້າພະເຈົ້າຈະມີຄວາມຄືບໜ້າ ຫຼືວ່າມີການສ້ອມແປງພັດທະນາເຊັ່ນໃດເຊັ່ນໜຶ່ງ ຂ້າພະເຈົ້າກໍຈະອັບເດດໃຫ້ຮູ້ໃຫ້ເບິ່ງໄປນຳກັນ ເລົ່າສູ່ກັນຟັງຢູ່ປະມານນີ້ແຫຼະພີ່ນ້ອງ. ໄປເຮັດວຽກແລ້ວ ກັບລົດຈົກແລ້ວ ຊິບໍ່ມີເວລາເຮັດນາຊະຫວາ? ໂຊເຟີລົດຈົກເດ້ນີ້ເດ້. ຢູ່ໃສເກາະ? ໄປຍ່າງເບິ່ງດູ ຊີ້ເບິ່ງດູ. ເພິ່ນວ່າມີນາ ຊິປັນໃຫ້ເຮັດ ເພິ່ນວ່າ ຖ້າຫາກວ່າມີຄວາມສົນໃຈຢາກເຮັດນາ ເພິ່ນວ່າ. ໄປເບິ່ງກ່ອນພີ່ນ້ອງວ່າຊິເປັນຕາເຮັດບໍ່. ຢູ່ນີ້ເຮັດໄດ້ທັງນາປີນາແຊງເດ້. ສຳລັບຈຸດນີ້ເພິ່ນມີນ້ຳຄອງ ມີຄອງນ້ຳມາ. ດຽວເຮົາຍ່າງໄປເບິ່ງນຳເພິ່ນກ່ອນວ່າເພິ່ນຊິປັນນາເຮັດວ່າຊັ້ນເດ້. ໂອ້ ສຸດຍອດວ່າພີ່ນ້ອງ ຄິດຮອດຢູ່ບ້ານອີສານບ້ານເຮົາເດ້ເນາະ ທາງບຸລີຣັມນະພີ່ນ້ອງເອີຍ. ບ້ານຂ້າພະເຈົ້າກໍແບບນີ້ແຫຼະ ຕອນຍັງນ້ອຍຫັ້ນນະ ຕອນຍັງຊອນບ່າວຫັ້ນນະ. ປະມານ 40 ກວ່າປີທີ່ແລ້ວກໍວ່າໄດ້ແຫຼະ ເດີນຕາມແບບນີ້ນີ້ໄດ໋. ແຕ່ກີ້ສະພັດລົດຄູໂບຕ້າໃຫຍ່ຫັ້ນ ບໍ່ມີຫຼາຍຄືດຽວນີ້. ສ່ວນຫຼາຍກໍມີແຕ່ແບບນີ້ແຫຼະ. ໂອ້ ຄັກໂວ້ຍ. ອັນນີ້ເພິ່ນໄຖໄວ້ແລ້ວ ແລ້ວເພິ່ນມາຍ່ຳ ເອົາຄາດມາຍ່ຳເອົາ. ໂອ້ ໄດ້ໃຈວ່າ ໂຄ້ງອັນນັ້ນ ສົງໄສເປັນໂຄ້ງບິກຈິ້ວເນາະ ສາມເກຍ. ນັ້ນ ໂຫນຫອຍໄປເລີຍ. ເອົາ ໄປ ດຽວໄປເບິ່ງນາເພິ່ນກ່ອນບາດນີ້. ໂຕນີ້ກໍແມ່ນຫັ້ນບໍ່? ໂຕນີ້ກໍແມ່ນນີ້ ສາມໄຮ່ແມ່ນເບິດ ສາມໄຮ່ນີ້ຫວາ? ອັນນ່າ ຊ່ວງນາແຊງຫັ້ນບໍ່ໄດ້ຍາກນ້ຳຕິ? ບໍ່ ນ້ຳເຂົ້າມາໂລດ. ນ້ຳດີຢູ່ແມ່ນບໍ່? ນ້ຳດີວ່າຊັ້ນເດ. ໂອ້ ເປັນນາຂອງໃຜລະບັດນີ້? ເປັນນາຂອງຜູ້ຂອງ ເພິ່ນໃຫ້ເຈົ້າເຮັດແມ່ນບໍ່? ບັດນີ້ເຈົ້າຊິບໍ່ມີເວລາເຮັດຫຼາຍແມ່ນບໍ່ບັດນີ້? ເຮັດຫຼາຍບ່ອນລະຄືວ່າແຫຼະເນາະ. ເຮັດຫຼາຍແລ້ວກະບໍ່ໄຫວເດ້ແມ່ນບໍ່? ຫຼາຍວຽກແດ່ແມ່ນບໍ່? ເຮັດສ່ຳເຮົາເຮັດໄດ້ຫັ້ນລະຫວາ. ຢູ່ໃສ? ໂອ້ ຫອຍນະພີ່ນ້ອງ. ຫອຍຫຍັງວະ? ຫອຍຈູບກໍມີເດ້ນີ້ເນາະ. ຫອຍຈູບ ຫອຍເຊີຣີແຫຼະ ຫອຍເຊີຣີ ຫອຍກິນເຂົ້າ. ແຕ່ວ່າມັນບໍ່ລຳໄລຂາຍພຽງແຕ່ນີ້ລະ. ຫອຍຫຼາຍແທ້ ມັນຊິເປັນຕາສູ້ຫອຍໄດ້ບໍ່ລະ? ນີ້ຫວາ. ເອົາ ຄືໃຫ້ຍ່າງໄປໄກແທ້? ຢູ່ໃສນາເພິ່ນຊິເຮັດຫັ້ນ? ນີ້ໆ ສອງໄຮ່ນີ້ກັບໄຮ່ລຸ່ມຫັ້ນ ອັນນັ້ນດາບພະເຈົ້ານັ້ນນະ. ມັນໂນນແດ່ເດ້ເນາະ. ຄືຢູ່ ຂ້ອຍລະມັກໂນນແບບນີ້ຂ້ອຍນະ. ຕາມຫຼາຍຂ້ອຍຢ້ານຫອຍ ບໍ່ມັກກັບຫອຍ. ຊັ້ນດຳໄດ້ນີ້ ໂອ້ ໂອ້ ນານີ້ປະມານຈັກໄຮ່ ໄລ່ຄິດເບິ່ງດູ. ນີ້ 4 ໄຮ່. 4 ໄຮ່ 4 ໄຮ່ປາຍນິດໜຶ່ງແຫຼະ ຕົວນີ້ນະ. ຕົວນັ້ນເກືອບ 2 ໄຮ່ ອີກອັນໜຶ່ງ ຮອດ 2 ໄຮ່ຕົວລຸ່ມນັ້ນນະ. ໄປຍ່າງໄປເບິ່ງອີກໜຶ່ງດູ. ນີ້ເດ້ ມັນກະງາມເດ້ ເຈົ້າຫວ່ານໄວ້ແມ່ນບໍ່ຕົວນີ້ນະ? ຄັນຫວ່ານໃຫ້ທັນເວລາມັນກະງາມແບບຊີ້ຢູ່ເນາະ. ຫວ່ານຊ້າຫຼາຍກະມັນບໍ່ງາມຫວາ. ໂອ້ ໄດ້ເລື່ອງຢູ່ເດ້ເນາະ. ຢູ່ໃສນ້ຳ ມັນຄອງນ້ຳມາທາງໃດ? ເທິງພຸ້ນເດ້. ມັນມາຮອດພີ້ຊະບໍ່ນ້ຳນັ້ນ? ມາພີ້ແລ້ວເນາະ ກໍຜ່ານມານີ້ແຫຼະນ້ຳ. ເບິດນ້ຳນະ. ຄືນີ້ຄືວ່າຍັງສູງກວ່າຊັ້ນດອກ. ລອງເບິ່ງກ່ອນພີ່ນ້ອງ ວ່າຊິເປັນຕາເຮັດບໍ່. ຄັນງາມນີ້ກະໄວ້ລຸຍແຫຼະ. ມາເຈີກັບຄົນມັກເຮັດນາບັດນີ້. ຂ້າພະເຈົ້າກໍພໍໄດ້ຢູ່ເດ້ກັບນານີ້ນະ ມັກເຮັດຢູ່ເດ້. ເອົາເບິ່ງກ່ອນ ນາຂອງເພິ່ນນີ້ນະ. ເພາະວ່າເປັນນາຫຼຸບ. ເອົາ ຈຸດນີ້ມັນຕ່ຳຊັ້ນຕິ ຄວາມຄິດເຈົ້າວ່າມັນຕ່ຳຫວາ? ມັນຫຼຸບແມ່ນບໍ່? ມັນຫຼຸບ. ດຳໄດ້ຈັ່ງຊີ້ກໍງາມເດ້ເນາະ. ດຳໄດ້. ຢູ່ໃສ? ໂອ້ ຕົວນີ້ເປັນໜອງຫວາຫັ້ນ. ຕົວນີ້ເປັນໜອງທຳມະຊາດ. ແລ້ວເປັນຫ້ວຍແລ້ວ ເຮົາໄປພຸ້ນບໍ່ໄດ້ແລ້ວແມ່ນບໍ່? ບໍ່ ໄປຕາມຄວາມຫ້ວຍ. ໂອ້ ມັນຢາກຊິກແຊັກໜ້ອຍໜຶ່ງເນາະ. ແຕ່ວ່າອີກງານໜຶ່ງຮອດ 2 ໄຮ່ນີ້. ເອົາ ເຈົ້າຄືບໍ່ຫວ່ານໄດ້ຊັ້ນ ຕອນ ຄືບໍ່ຫວ່ານພ້ອມກັນກັບຕົວນີ້? ເພາະວ່າຕົວນີ້ ເພາະວ່າມັນຍາມ ມັນນາປີ ມັນນ້ຳເດ້. ມັນຖ້ວມ ມັນບໍ່ໄດ້ ກໍເລີຍໄດ້ໄວ້ຖ້າດຳ. ຕົວຫວ່ານນີ້ໂອເຄຢູ່ນີ້. ແຫ້ງເບິດນີ້ນະ. ໄດ້ຂໍ້ມູນມາແລ້ວ ມີຢູ່ປະມານ 6 ໄຮ່ ເພິ່ນຈະໃຫ້ເຊົ່າ ແຕ່ວ່າໄຮ່ໜຶ່ງ 500,000 ກີບ ເພິ່ນວ່າ. ໄຮ່ໜຶ່ງ 500,000 ກີບ ເພິ່ນໄລ່ເອົາເປັນເງິນສຳລັບເຈົ້ານີ້ເນາະ. ຖ້າວ່າເປັນເຂົ້າທຳມະດາ ເປັນເຂົ້າກໍໄຮ່ໜຶ່ງກໍຈະ 85 ກິໂລຕໍ່ 1 ໄຮ່ ເພິ່ນວ່າ. ບາງເຈົ້າກໍ 80 ໂລ ບາງເຈົ້າກໍ 85 ກິໂລ. ຕໍ່ 1 ໄລ່ຫັ້ນນະ ຄ່າເຊົ່ານາ. ແຕ່ວ່າຄັນຊິເປັນເງິນ ເຈົ້ານີ້ເມື່ອກີ້ເພິ່ນວ່າເອົາເງິນເນາະ ໄລ່ໜຶ່ງ 500,000 ກີບຕໍ່ 1 ໄລ່ ຄ່າເຊົ່າ. ແພງຫຼືຖືກບໍ່ຮູ້ ເພາະວ່າຜ່ານມາຂ້າພະເຈົ້າເອງກໍຍັງບໍ່ເຄີຍໄດ້ເຊົ່ານາ ບໍ່ເຄີຍເຊົ່າເຮັດນາຈັກເທື່ອນະ. ກໍເລີຍລອງຟັງເພິ່ນສະເໜີມາເບິ່ງວ່າເຮັດໄດ້ບໍ່ ເຮົາກໍຕ້ອງໄປຄິດໄລ່ເບິ່ງກ່ອນວ່າຊິເປັນຕາເຮັດໄດ້ບໍ່ ວ່າມັນຖືກຫຼືແພງປະມານຫັ້ນນະ. ໂອເຄ ໃສ ບ່ອນນ້ຳມາຫັ້ນຫວາ. ໂອ້ ເຫັນລະ ເຫັນລະ ໄຫຼລຸດໆຢູ່ຫັ້ນ. ແຕ່ວ່າຕົວນີ້ມັນຈະຊຳນານງົວແດ່ ແຕ່ວ່າອັນນັ້ນ ຄອງນ້ຳມັນໄປຈັ່ງຊັ້ນເດ້ ແມ່ນບໍ່? ລຽບຄອງນ້ຳ ສາຍຮ່ອງ. ໂອ້ ນ້ຳດີຢູ່ຊັ້ນເນາະ ເຂດນີ້ນະ. ໂອ້ ດິນ ໂອ້ ຄາດແບບຊີ້ນີ້ພໍດີເລີຍເນາະ ດຳນີ້ມ່ວນປານຫຍັງເດ້ນີ້. ອໍ ຄັກແທ້ ດຳໄດ້ກໍງາມເດ້ ງາມກວ່ານາຫວ່ານ ມັນບໍ່ໄດ້ມີບັນຫາເລື່ອງຫຍ້າ ຄັນເຮົາເຮັດນາດຳໄດ້ແບບນີ້ນີ້. ແຕ່ວ່າຫຍ້າຄັນນາຕ້ອງໄດ້ຄວບຄຸມໄປນຳແດ່ ບໍ່ມີເພິ່ນຊິຍ່າງ. ໄປເລາະນາເຮົາກັນບັດນີ້. ນາເພິ່ນກະປັນໃຫ້ເຮັດ ຂອງເຮົາກະໄດ້ ກະຊິຄືກັນແຫຼະ ຄ່າເຊົ່າກະໄດ້ ໄລ່ລະເປົາຫຼືໃນນີ້ແຫຼະ ຄິດວ່າເດ້. ໂອ້ ນີ້ເດ້ ລຽບກິບເປັນຕາດຳດີຢູ່ເດ້ລະ ຄາດແບບນີ້ແລ້ວກະໄດ້. ຊີວິດຊາວນາພີ່ນ້ອງ ຄົນມັກເຮັດໄຮ່ເຮັດນາຢູ່ປະມານນີ້ແຫຼະ ເລົ່າສູ່ກັນຟັງ. ຢູ່ຈຸດນີ້ມັນຄອງໃດ? ຄອງຫົກແມ່ນບໍ່? ຄອງຫົກ ສຳລັບຈຸດນີ້ເນາະ ພື້ນທີ່ນາທົ່ງຮາບ. ເອົາ ໂອເຄ ຂອບໃຈເດີ ແລ້ວຈັ່ງອາດຈະໄດ້ຈັ່ງຕິດຕໍ່ຫາ. ອ່ະ ໄປຕໍ່ທີ່ນາເຮົາພີ່ນ້ອງເອີຍ ບັດນີ້ ນີ້ ເພິ່ນກໍລາດຢາງມາສ່ວນໃດສ່ວນໜຶ່ງກໍໄດ້ທາງລົງນາ. ແຕ່ກໍສັງເກດເຫັນວ່າດຽວນີ້ເພິ່ນກໍເລີ່ມພັດທະນາ ແຕ່ວ່າມາຮອດຈຸດນີ້ ຮອດຈຸດນີ້ໝົດກ່ອນທີ່ຊິຮອດນາຄືກັນ ອັນນີ້ກໍໄດ້ ເຫຼືອອີກໜ້ອຍດຽວ ປະມານບໍ່ຮອດ 100 ຊ້ຳ ປະມານ 80 ແມັດນີ້ແຫຼະ ກໍຮອດນາເຮົາແຫຼະ. ທາງລາດຢາງກໍມາບໍ່ຮອດຊ້ຳ ອັນນາທີ່ວ່າເພິ່ນປັນໃຫ້ເຮັດກໍໄດ້. ໂອ້ ນາທີ່ວ່າເພິ່ນພາໄປເບິ່ງເມື່ອກີ້ນີ້ກໍເໝາະສົມຢູ່ເດ້ ຄັກຢູ່ເດ້ພີ່ນ້ອງເອີຍ. ເມື່ອກີ້ທີ່ຂ້າພະເຈົ້າເບິ່ງຫັ້ນນະ ໄລ່ໜຶ່ງ 500,000 ກີບ. ກໍພໍເຊົ່າຢູ່ດອກ ຖ້າຫາກວ່າເຮົາບໍ່ມີນາເຮັດຫຼາຍຫັ້ນນະ ເຮົາຈະເຮັດນາເພີ່ມຫັ້ນນະ 500,000 ກີບ 500,000 ກີບນີ້ ໂອ້ ປະມານເກືອບ 1,000 ບາດເດ້ ປະມານເທົ່າໃດ? ປະມານ 700 ກວ່າບາດພຸ້ນມັ້ງ ເງິນ 500,000 ໃນປັດຈຸບັນ. ຕໍ່ລະດູໜຶ່ງຫັ້ນລະບໍ? ບໍ່ແມ່ນປີໜຶ່ງເດ້. ນາແຊງກໍເຈັບ ນາປີກໍເຈັບຄືກັນເດ້. ນີ້ເຫັນບໍ່? ມາຮອດຈຸດນີ້ແລ້ວເດີ. ເອົາ ຈອດໂຮມກ່ອນ. ໂອ້ ຍາວແທ້ວະ ເຂົ້ານີ້. ໄປ ໃສ່ລະນາເຮົາ ໂອ້ ຢູ່ແກ່ສຸດພຸ້ນ. ໂອ້ ນາ ອັນນີ້ຂອງເພິ່ນເດ້. ປາດ ເຂົ້າພັນໃດຄືສູງດີແທ້ວະ ງາມ. ເຂົ້ານາຫວ່ານ. ແມ່ນຢູ່ ເພິ່ນເອົາມາແຕ່ໃສບຸ ແຕ່ບໍ່ຮູ້ສາຍພັນຈັກພັນໃດ. ໂອ້ ນາເຮົາຢູ່ແຄມຮົ້ວ ມີງົວພຸ້ນ ຫົວໄຮ່ປາຍນາ. ກໍຢູ່ລັກສະນະໃດໆ ຫົນທາງ ຍັງດີແຕ່ອັນເປັນທາງແບບນີ້ນະ. ຢູ່ໃສລະຄັນນາ ຂ້າມຈຸດໃດ? ໄປ ໝູນໄປທັງທີ່ແຫຼະ. ຫຶ ຫຍ້າ ເປັນດອກ ບໍ່ໄດ້ມາດົນແລ້ວເດ້. ບໍ່ມີນ້ຳພີ່ນ້ອງເອີຍ ຕາຍ. ປີນີ້ຕັ້ງອັນນັ້ນອີ່ຫຼີ ອັນຝົນຫັ້ນນະ ຝົນໜ້ອຍພີ່ນ້ອງ ປີນີ້ນະ. ບໍ່ວ່າແຕ່ບ້ານໃດເຂດໃດກໍຈົ່ມຄືກັນວ່າປີນີ້ບໍ່ມີນ້ຳ ບໍ່ມີນ້ຳ ນາໂຄກນີ້ຢາກມີບັນຫາແດ່. ກໍງາມຢູ່ດອກ ແຕ່ວ່າເສຍແຕ່ບໍ່ມີນ້ຳເທົ່ານັ້ນເອງ. ພ້າຢູ່ອັນກ້ອງລົດ ພີ້ ພີ້ ມາທາງພີ້ ເພາະວ່າເຂົາເຫັນຫຍ້າຢູ່ຫົວງານພຸ້ນ ໄລ່ເຄິ່ງພີ່ນ້ອງ. ງາມຢູ່ເດ້ ແຕ່ວ່າຫາກບໍ່ມີນ້ຳຊື່ໆ. ຈຸດນີ້ເຮົາມາສາມໄປແດ່ແລ້ວ. ເບື້ອງຊ້າຍມືນີ້ກໍຂອງເພິ່ນ ຂອງເຮົາມີແຕ່ໄຮ່ດຽວນີ້ແຫຼະ ໄຮ່ດຽວເລີຍ ໄລ່ເຄິ່ງນີ້. ກໍຄືກັນຢູ່ບ້ານເຮົາແຫຼະພີ່ນ້ອງເອີຍ ຢູ່ຝັ່ງລາວນີ້ກໍໄດ້ ຄືກັນຢູ່ກັບບຸລີລຳ ຝັ່ງໄທ ທາງອີສານບ້ານເຮົາ ການເປັນຢູ່ ການຫາຢູ່ຫາກິນ ຫຼືວ່າວຽກນຳໄຮ່ນຳນາແບບນີ້ນະ ກໍບໍ່ແຕກຕ່າງກັນຫັ້ນນະ. ມາໃຊ້ຊີວິດຢູ່ຝັ່ງລາວກໍສ່ຳວ່າຢູ່ທາງອີສານບ້ານເຮົາແຫຼະພີ່ນ້ອງ. ລົມກັນຮູ້ເລື່ອງ ແລ້ວກໍການຢູ່ການກິນ ຮີດຄອງປະເພນີຄືກັນໝົດທຸກສິ່ງທຸກຢ່າງ. ເບິ່ງໄຮ່ເບິ່ງນາ ດິນຟ້າອາກາດເປະເລີຍນະ. ຫາກຕ່າງແຕ່ຖະໜົນຍັງຊ້າກວ່າຢູ່ທາງບ້ານເຮົາຢູ່ພີ່ນ້ອງ. ຖະໜົນເພິ່ນ ຫົນທາງຍັງທຳການກໍ່ສ້າງຍັງບໍ່ທັນໄດ້ທົ່ວເຖິງຫັ້ນນະ. ເຂດຊົນນະບົດ ຫຼືວ່າເຂດຖະໜົນລວມບ້ານລວມເຮືອນແບບນັ້ນນະ. ບາງຈຸດເພິ່ນກໍຍັງລ່າຊ້າຢູ່ ແຕ່ກໍບໍ່ເປັນຫຍັງເນາະ ແຕ່ວ່າເພິ່ນກໍມີການພັດທະນາ ແລ້ວກໍຂະຫຍັບຂະຫຍາຍເສັ້ນທາງແຕ່ລະເສັ້ນແຕ່ລະສາຍ ກໍຂໍຊົມເຊີຍເພິ່ນໄປຢູ່. ເບິ່ງໄປເລື້ອຍໆແຫຼະພີ່ນ້ອງ ຄິດວ່າໃນຕໍ່ໜ້ານີ້ ໃນອະນາຄົດລາວເຮົານີ້ກໍຈະເລີ່ມມີຄວາມຈະເລີນໄປ ກ່ຽວກັບຖະໜົນຫົນທາງ ຄືກັບອີສານບ້ານເຮົາຫັ້ນແຫຼະ ຄືທາງຝັ່ງໄທຫັ້ນແຫຼະພີ່ນ້ອງ. ໂອ້ ສູງລິບເລີຍຈຸດນີ້ເຖົ້າ. ໄວຂະໜາດຈຸດນີ້ນະ ຄືເຂົ້າໄຮ່ແທ້ແລ້ວບໍ່? ເພາະວ່າມັນບໍ່ມີນ້ຳເດ້. ປານເຂົາສັກໄຮ່ເພິ່ນວ່າເດ້ ເຂົ້າຢູ່ໄຮ່ຫັ້ນ. ນີ້ແຫຼະ ໂຕວ່າຂ້ອຍວ່າຫຍ້າມັນເປັນຄືຫຍ້າຫວາຍນີ້ນະ ນີ້ນະ ກໍຍັງມີບໍ່ຫຼາຍດອກ ມາຫຼົກ ຢາກຫຼົກອອກຈຸດນີ້ນະ ອອກວ່າຊັ້ນເດ້ ແຕ່ວ່າດິນມັນແຫ້ງ ມັນກໍແໜ້ນແທ້ ຫຼົກນີ້ກໍບໍ່ແມ່ນງ່າຍເດ້ນີ້. ເບິ່ງແມ່ພີ່ນ້ອງ ນຳໄຮ່ນຳນາກໍໄດ້ ເປັນເຮືອນເປັນຊານໄປໝົດແລ້ວ ຜູ້ໃດກໍມີຄອບມີຄົວ ແບ່ງປັນໃຫ້ລູກໃຫ້ຫຼານ ກໍຍັບຍ້າຍໃຊ້ສອຍອອກມາປຸກເຮືອນປຸກຊານ ຢູ່ນຳຫົວໄຮ່ປາຍນາແບບນີ້ລະເຕັມລະ. ຕອນທຳອິດທີ່ຂ້າພະເຈົ້າມາຈຸດນີ້ນີ້ ຊ່ວງປະມານ 20 ປີທີ່ແລ້ວຫັ້ນນະ ຊິມີເຮືອນໃສ ມີແຕ່ທົ່ງນາຈຸດນີ້ນະ. ດຽວນີ້ເຕັມໝົດ. ຕົວນ້ອຍນີ້ຈັກຊິເຮັດນາໄດ້ຊ່ຳບໍ່ບຸ ເຂດນີ້. ມັນໃກ້ເຮືອນໃກ້ບ້ານຄົນຫຼາຍ ມັນກະມີບັນຫາກ່ຽວກັບສັດລ້ຽງຫັ້ນນະ. ອີກຢ່າງໜຶ່ງ ຖ້າຫາກວ່າເຈົ້າຂອງນານີ້ເພິ່ນປັນໃຫ້ລູກໃຫ້ຫຼານ ເພິ່ນກະຊິມາຖົມເຮັດກິດຈະການ ເຮັດເຮືອນອະໄລໜຶ່ງໄປປະມານນັ້ນແຫຼະ. ທົ່ງໄຮ່ທົ່ງນາ ຄັນວ່າມີເຮືອນອອກມາແບບຊີ້ແລ້ວ ສ່ວນຫຼາຍກໍຈະເປັນໝູ່ບ້ານເລີຍ ປະມານນັ້ນ. ເຮັດຫຍັງແມ່ເຖົ້າ? ຫາໜໍ່. ຫາໜໍ່ຫວາ? ໄດ້ຢູ່ຫວາ? ໃສເບິ່ງ ຂໍເບິ່ງແດ່. ໄດ້ຫຼາຍບໍ່? ເອົ້າ ໜໍ່ຄືວ່າມີແຕ່ຜັກບົ້ງ. ໜໍ່ຢູ່ລຸ່ມພີ້ຕິເນາະ. ໂອ້ຍ ແມ່ນແທ້ພີ້ ແກ່ນຂໍລໍຢູ່. ໂອ້ ເກັ່ງເນາະ ຜູ້ນ້ອຍໆນີ້ ໄປຫາໜໍ່ຢູ່ພຸ້ນວ່າຊັ້ນເດ. ໄປ ເມືອບາດນີ້ນະ ຫຼົກຫຍ້າບໍ່ໄດ້ດອກພີ່ນ້ອງເອີຍ ສູ້ແດດບໍ່ໄດ້. ໃຄແຕ່ວ່າຫຍ້າຫັ້ນບໍ່ຫຼາຍພໍປານໃດເນາະ. ຫຍ້າຍັງຢູ່ໜ້ອຍໜຶ່ງ. ໄປເຖົ້າ ຮ້ອນ. ດຽວເອົາໄວ້ຕໍ່ໄປ ຄລິບຕໍ່ໄປ ແລ້ວລົງໄປເບິ່ງບຸນຊ່ວງເຮືອພີ່ນ້ອງ. ດຽວພາໄປເບິ່ງທ່ຽວງານແຂ່ງເຮືອ ບຸນຊ່ວງເຮືອຢູ່ບ້ານໂພນຄໍ້ ບ້ານໂພນຄໍ້ ເຂດທ່າກ້ຽງນະ. ດຽວຈະພາທຸກທ່ານໄປເບິ່ງການແຂ່ງເຮືອຂອງເພື່ອນບ້ານລາວເຮົາ ວ່າເພິ່ນຈະເຮັດລັກສະນະໃດ ຈະມ່ວນ ຈະຄົນຫຼາຍຄົນໜ້ອຍສ່ຳໃດອີກເທື່ອໜຶ່ງເນາະ ໃນຄລິບຕໍ່ໄປເດີ. ຄລິບຕໍ່ໄປຈະໄປທ່ຽວ ພາທ່ຽວງານບຸນແຂ່ງເຮືອ. ສຳລັບຄລິບນີ້ກໍມີພຽງສ່ຳນີ້ແຫຼະພີ່ນ້ອງ ເລາະໄຮ່ເລາະນາ ໄວ້ເຈີກັນໃນຄລິບຕໍ່ໄປເນາະ. ສຳລັບຄລິບນີ້ຂອບໃຈ ສະບາຍດີ.